ସାନ୍ ବଡ଼ ଥି, ଆଉ ଛୁଆ ପିଲା ନି ହେଲା ଯେ ରହି ଯାଇଥିଲା ଯେ, ମୁଇଁ ଛୁଆ ପିଲାର ଉଷୋ ଦେମି, ଏନ୍ତା କରମି, ତାର୍ ମୁନୁ ସେବା ନେବା ବଏଲା। ଆରୁ ଇନ ହେନ ତୁଳସୀ ଗଛ ଥିଲା ଯେ, ହେନ ପୂଜା କଲା, ଅଟା ଗୁଟେ। ଯେ ସେଟା ଛାଡ଼, ଦୁସରା ନାଇଁ କହୁ। ମତେ ତ କହବାର ହେଲା, ସେ ଯେ ନା, ତା ନା ପଚର। ହଁ। ସେଟା କିନ ପୂଜା? ହେ ପୂଜା କରୁଛେ, ପୂଜା। ତୁଇ ଯେନ୍ କପଡ଼ା କାଟି କେନ ପୂଜା କରୁଛୁ କହ, ହେ କଥା କହ। ନାଇଁ, କପଡ଼ା ପୂଜା ପୂଜି ନାଇଁ କରେ। କାଁ କଲୁ ସେ କପଡ଼ା? ଶୁନ, ନାଇଁ, ଶୁନ। ଗୁଟେ ଫାଇଟ୍ ପିଟବି, ତୋର ମୁହଁ ପୁରା ଫାଲ ହେଇଯିବା। କପଡ଼ାର କଥା ନାଇଁ କହ ଯେ। କପଡ଼ା କାଁ କଲୁ ପହଲା କହ। କପଡ଼ା ଆନି ଭାଲେ ନେଇଛୁ, କାଁ କରୁଛୁ କହ। ନାଇଁ, ଶୁନ, ହେ ମାନୁ। କାହାକେ ଦେଇଛୁ? କାହାକେ ଦେଇଛୁ? ତେଲି ଘରକେ ଦେଲି ଯେ ସେମାନେ ହେଟା କେନ୍, କାହାର ଘର ଦିଅ? ହେ ଖୁଟ୍ ସମଲେଇ। ଖୁଟ୍ ସମଲେଇକେ ତୋର ଝିକେ ଫୋନ କରିଛି, ତେଲି ଛୁଆକେ ଧରିକି ଆବା। ଇଏ ବତେଇ ବି ତାହାକେ ଡାକ। ଏକଲେ ହେଉଛ, କହି କହବା ନି ଭଲ କହଲା। ଜାନି ଜାନି କାଣା କରୁଛ, ଠକୁଛେ। ଇଆଡ଼ ସିଆଡ଼ କଥା ନୁ ଜାଣିଛ କି ନି? ଇଆଡ଼କେ ସିଆଡ଼କେ। ସାଦା ସୁତରା କହ, କାଁ କାଁ ବୋଲୁଛୁ, ଫେସ୍ ଟୁ ଫେସ୍ କହ ପୁରା। ଶଳା ମେହେଜି, ମେହେଜି ସାରା ରେଣ୍ଡି ସାରା କାଁ ଚଲୁଛୁ ତୁଇ ରେ? ଶଳା ମାଗିହା ଶଳା। ମନୁଷ୍ୟ କି ପଶୁ ରେ ତୁଇ? ସେ କପଡ଼ା କଣ ପାଏ? ସେ କପଡ଼ା ଫାଲେ କେହି ଗଲା? କାହାକେ ଦେଇଛୁ? ଫାଲେ କାଟି କରି ଦେଇଛୁ ତାହାକେ? କାହାକେ ଦେଇଛୁ? କାହାକେ? ହେ ଖୁଟ୍ ସମଲେଇ ନ ଦେଲି। କେନ୍ ଖୁଟ୍ ସମଲେଇ ନ ଦେଇଛୁ? କାଁ କରବାର୍ ଲାଗି ଦେଇଛୁ? ପିନ୍ଧମି ବଏଲା, ନୂଆଟା ଦେଖିଲି ଘରେ ରହେ, ପିନ୍ଧବାର୍ ଲାଗି ତ ମାଗିଛନ୍, କଟା କେନ୍ତା ହେଇଛେ କପଡ଼ା? ସେମାନେ କାଟି ଦେଇଛନ୍, ଚାଲ ସେନ। ସେଟା କିଏ କାଣା କରୁଛେ, କେନ୍ତା କରୁଛେ, କହ ସେଟା। କିଏ ବତେଇ କହନ ତୁମେ? କିଏ ବତାଲ ଏ ମୂଲ କରିଛ କହନ? ମତେ ବାଲ୍ ଛାଡ଼ କର, ବାଲ୍ ଛାଡ଼ କର, ତୋର ବାଲ୍ ଛାଡ଼ କର। ତୋର ଫଟୋ ଧର। ତୋର ଫଟୋ ଧର। କେନ୍ ଫଟୋ ନା ପୂଜା କରୁଛୁ, ସେ ଫଟୋ ଧର। ତୁଇ କେନ୍ ଫଟୋ ନା ଛୁଆର ପୂଜା କରୁଛୁ? ଫେର ସତ୍ କହିଲୁ, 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 ଫେର ସତ୍ କହିଲୁ। ହେମାନଙ୍କୁ ଠକି ଦେବୁ, ମତେ ଠକି ନି ପାରୁ। ଶଲା ଛଲି, ଶଲା। କିଏ କରୁଛେ କହ? କିଏ କରୁଛେ, କିଏ କରୁଛେ, କିଏ କରୁଛେ? ନି କଲୁ ତ ଇଟାର ଅବସ୍ଥା କାଁ ହେଲା? ଇଟାର ଅବସ୍ଥା କାଁ ହେଲେ ଏନ୍ତା ହେଲା? ଏଟା ଛୁଆକେ ମାରି ହେଇଯିବା ଜିନିଷ। ଛୁଆ କାଁ ହେଲେ? ନି ଜାନୁ ତ କାଁ ହେଲେ କପଡ଼ା ଆନି ଗଲୁ ବେ? କାଁ ହେଲେ ଆନି ଗଲୁ କପଡ଼ା? କପଡ଼ା ଆନି ଗଲୁ କାଁ ହେବା? ଦିଅ, ଉଠ, ଇଆଡ଼େ ବସ, ଇଆଡ଼େ ବସ, ଇଆଡ଼େ ବସ, ସେ ଛୁଆ ଭଲ। ହଁ, ଉଠାବା ଛୁଆ, ସେ ଛୁଆ ଉଠାବା। ଅର୍ ସଙ୍କୁ ଡାକବୁ ଇହାନି। ହଁ। ତୋର ସେ ପଙ୍କଜ ଦାଦାକେ ଅର୍ ତାର ଜେଠାନକେ ଡାକବୁ। କିଏ ଜାନି, କିଏ ଜାନି ପଚର? ଖାଲି ପରନ୍ ନା ଧରବୁ। ସମକୁ ଡାକ, ସମକୁ ଡାକ। ଡାକ, ତୁଇ ଚାଲ, ଚାଲ, ଚାଲ। ଗାଡ଼ି ଦି ବସ, ଚାଲ, ଯିମା, ଚାଲ, ଗାଡ଼ି ଦି ବସ। ସେ ଛୁଆକେ ଉଠାବେ ଆର୍ ଯିବେ ସବେ। ଗାଡ଼ି ଦି ବସ ଯିବୁ, ଚାଲ। ହଁ। ହଁ, ଚାଲ, ଗାଡ଼ି ତ ଦେମୁ, ଚାଲତେ ଯାଇ ପାରଲୁ, ଗାଡ଼ି ତ ଯାଇ ନାଇଁ ପାରୁ ଇହାନି। ହଁ, ଚାଲତେ ଯାଇ ପାରୁଥିଲୁ। ଯା, ଯା, ପଚରା, ପଚରା, ପଚରା। ଏ ନନି, ତତେ କେନ୍ତା ଲାଗୁଛେ? ଭଲ୍ ଲାଗୁଛେ କି ନି? ଭଲ୍ ଲାଗୁଛେ କି ନି? ସତ୍ କହ। ଏ, ଆଗକେ କିଏ ନେଇଛ? ହଁ, ଦେଇ ଦିଅ, ଦେଇ ଦିଅ। ତାର ଜାଗାକେ ସେ ଯିବା, ସେନ ପୂଜା କରି। ଲୋକ ଦେଖରେ। ଯାତ୍ରା ପୁରା। ବିଲକୁଲ ନାଇଁ ଚାଲୁଛେ।